एचएफ है होलिस्टिन जिंदा हमें कहूँ खर्चा और लाभ के देखले तो खर्चा रे हमें इटा 40 टी खत हमें दे देलु आउ आर सीजन रे 30 टी दे देलु जहाँ तो खत पूरा खाली होचे इटा निजे काम करवार कथा लेबर ऊपर डिपेंड ना रखार कथा जितकी पारबे हेतकी करबे लेबर ऊपर डिपेंड ना करे लेबर ऊपर डिपेंड कले लॉस जीवे डेयरी फार्म कले पहला ग्या रखवार कोनो घास जो जेनटा कि तार माने ग्रोथ भी भल बाहरबा आउ घास टा दरकार सब बोले घास टा जगन खर्चा और लाभ के देखले तो खर्चा दस वर्ष आगु आपण मैंने जानिथिबे कि प्राय घर मान को गोटे गोटे गाय रखुले किंतु से जिनिसटा एबे आ देखबार के ना मिलबार गायर क्षीरटा आम नीतिदिनिया काम लगी लगुचे सकाळु चाहा पिऊ कि पूजा करूं क्षीरटा निहाती आवश्यक है किंतु आमे एबे काना करचू कि से क्षीरटा आमे बाहर बेसी पैसा देकी किनुचू अमूल हैला कि हमर अलगा किछि मिल्कमू हैला इडा आमे दुकान मान को घिनी करे चाहा पिउचू कि यूट्यूब रे आपण माने देखिथिबे कि डेयरी फार्मिंग गोटे बहुत सक्सेसफुल व्यवसाय बोली तो काना इटा सतरे सत तो आपण मानकर लगी यही कथाटा जानबार लगी आमे गोटे डेयरी फार्म के आसीचु और ये वीडियो माध्यम रे चासी भाई आपण को डेयरी फार्म रो सब भित्रिया रहस्य के खोली करी कहबे और से सब रहस्य के जानबार लगी वीडियो के आपण लास्ट तक देखुन। नमस्कार भाई कृषक एक्सप्रेस यूट्यूब चैनल के मैं आपको स्वागत करूँ संकट पहले तो आपनकर परिचय टिके हमर दर्शक मान को दे दूं। नमस्कार मोर ना अनिल कुमार अमार बरगढ़ डिस्ट्रिक्ट अताबरा ब्लॉक लरंबा नुआपड़ा कृषि क्षेत्र रे आहरे भी बहुत प्रकार चाष माने अच्छे किंतु आपण डेयरी फार्मिंग ही खाली करबार लगी क्या जे प्लानिंग कले ना इटा करबार ले इच्छा दिला डेयरी फार्मिंग आपण जेतले स्टार्ट करथिले सेतले आपण केतरा गाय रो स्टार्ट करथिले और एबे केतरा गाय फार्म रे अछन हमें तो दुईटा गाय स्टार्ट कर दिलु जहादे गाय आरो बाछड़ी मिसी करे 30 टा अछन डेयरी फार्मिंग आपण फर्स्ट टाइम जेतले स्टार्ट करथिले सेतले आपण को किन किन प्रॉब्लम फेस करार के पड़िथिला और केभे भी आपण लाइफ रे इंता सिचुएशन आसी छे के जेतले आपण भाबिथिबे कि नहीं डेयरी फार्मिंग टा मोर द्वारा नहीं होय और डेयरी फार्मिंग के मुई बंद कर देसी बोली ना ना हंता किसी प्रॉब्लम ना आसी बाकी मन थिला इच्छा थिला बोली करी प्रॉब्लम माने भी जेंडा छोट बड़ा आसी रा किसी तमने आइडिया ना होय आपनकर फार्म रे एबे आपण केन ब्रीड रो गाय मान को पालन करूजन मिक्स अछन जर्सी अछन होलिस्टिन अछन सीबी जर्सी अछन सब प्रकार रो गाय माने मिक्स अछन सेंसी एटा सेपरेट गुटे जाति गाय नाम सब विभिन्न प्रकार गाय मान अछन ई गाय मान को आपण काना खाबार के देसन और दिन को केते थर खाबार के दउजन घास अच्छे पुआल भी अच्छे सब अच्छे वर्षा लगे आम काम टे ठीक से ना कर पार्बार वर्षा तो लगी रोचे बेले हेतिले आम पुआल के आरो कटिंग कर ना दबार गुटा दे दउजु पुआल कुटी आ घास काटी देसु तार बाहर गाय को खाबारटा बेले 2 टाइम दउतलु यार भी 2 टाइम दउजु कुटी हेले भी 2 टाइम पुआल हेले भी 2 टाइम दाना कुणा सकाले थरे ऊपर बेली थरे पैन तो देखो पारतो टाकी सेपारेट टाकी अच्छे गोटे टाकी रे पुआल खाइबे कुटी खाइबे गोटे टाकी रे पैन पीबे दाना खाइबे जेंटा कि मेहनत भी टे कम लागबा भाई हमें जेंदा देखि परछु आपण गोटा पुआल खाबार के दउजन तो गोटा पुआल खाबार के देले प्रॉफिट हेबा कि लॉस हेबा ने गुटा पाल देले प्रॉफिट नो है लॉस है बदला कुटी दे पाले भल है हमें देउछु कुटी सब दिन 12 मास कुटी देतु एति 4 दिन वर्षा लई बोली करी हमें गुटा पाल दे दउछु टाइम ना हबार बोली करी नाले हमें गुटा पाल केबे ना दउ गाय माने दाना भी तो खाउछन और दाना रेट टा मार्केट रे बहुत बेसी है
ଦାନା ରେଟ୍ ଆଉ ଗୋରସର ରେଟ୍ ଦେଖିଲା ବେଳକେ ଚାଷୀ ଭାଇ ମାନଙ୍କୁ ବହୁତ ଲସ୍ ହେବାର ପଡୁଛି। ଆଉ ଇ କାରଣ ଲାଗି ଚାଷୀ ଭାଇ ମାନେ ଡେରି ଫାର୍ମିଂ କରବାର ଲାଗି ନାଇଁ ଚାହବାର। ଘାସ ଦେଲେ ବି ଆମେ ଦାନା ଦଉଛୁ ଆଉ ନା ଦେଲେ ବି ଦମା, କିନ୍ତୁ ଘାସ ଟିକେ ଦେଲେ ଦାନା ଟିକେ କମ ଦେଲେ ବି ଚଲୁଛେ। ଘାସ ଟା ଦେଲେ ଅତ୍ୟଧିକ ଗୁରସ ବି ବାହାରବା। ପଶୁ ପକ୍ଷୀ ରଖିଲେ ତ ରୋଗଟା ତାଙ୍କୁ ନିହାତି ହେଇଥିସି। ତ ଇ ଗାଈ ମାନଙ୍କୁ ଆପଣ ଯଦି ରୋଗ ହେଲେ କି ସେମାନେ ଯଦି ଅସୁସ୍ଥ ହେଲେ ବେଲେ ଆପଣ କାଣା କରସନ୍? मेन କଥା ହେଲା ତ ପहला ଗାଁ ଗୋରୁ ରଖଲେ ସଫା ସୁତରାଟା ଜରୁରୀ है। ଯେନ୍ଟା କି ଆମେ ଦିଥର ଗୁହାଲ ଧୋଉଛୁ, ସକାଳେ ଥରେ ଧୋଉଛୁ, ବେଲଗୁଡା ଥରେ ଧୋଉଛୁ। ତାପରେ ଗାଁ ମାନଙ୍କୁ ଇହାଦେ ବର୍ଷା ଲାଗି ଟିକେ ଗୁଧା ଗୁଧି ବି ନା କରବାର, ଦେହ ପା ଟିକେ ତାଙ୍କର ଠିକ ନା ରହେ, ଗୁଧା ଫୁଧା କରିନେଲେ ଇହାଦେ ମୌସମ ବି ଠିକ ନା ରହବାର। ଥରେ ଗୁଧାବା କଥା ସକାଳୁ, ଖରା ଦିନେ 2 ଥର ଗୁଧଉଥିଲୁ, ଇହାଦେ ଥରେ ଜରୁରୀ ଗୁଧାବାରଟା। ଗୁହାଲ ଦୁଆର ଟିକେ ସଫା ରଖବା କଥା ସବୁବେଲେ। আর যেটা ছোট বড় বেমার সেমার আসুছে, যেটা হচ্ছে ভেস ডাকুଛୁ, আমার এলআই মানুষ আসুছে, ସେମାନେ ଭଲ ସହଯୋଗ କରିବେ, ଭଲ ଆମକୁ ଦେଖୁଛନ୍ ଗାଁ ମାନଙ୍କୁ ବୋଲେ। ଏନ୍ତା କିଛି ଅସୁବିଧା ନାହିଁ ହବାର ବେଶୀ, କେନ୍ତା ବର୍ଷା ବୁର୍ଷି ଲାଗି ଟିକେ ଆମର ବହୁତ ଅସୁବିଧା ହଉଛି, ସଫା ସୁତରା ବି ଏନ୍ତା ହେଇପାରବା, ଲାଇନ ବି ପଳେଇ ଯାଉଛି। ଏନ୍ତା ତ କିଛି ଆମେ ସୋଲାର ଫୋଲାର ବି ବ୍ୟବସ୍ଥା ନା କରିକି। ଆପଣଙ୍କର ଗାଈ ମାନେ କେତେ ଲିଟର କ୍ଷୀର ଦେସନ୍ ଆଉ ସେ କ୍ଷୀର କେ ଆପଣ କେନୁ ବିକସନ୍? ଗୁରସ୍ ତ ଆମେ କାହିଁ ଯାଇକରି ନା ବିକବା, ଆମର ଘରୁ ଦେଇକରି ନଉଛନ୍ ଗୁରସ୍, ଆମେ କେନ୍ତା କାହିଁ ଯାଇପାର। ଆମେ ଆମର ଗାଁ ମାନେ ଯେନ୍ତା ଅଛନ୍, କେନ୍ତା 15 ଲିଟର 14 ଲିଟର କେନ୍ତା 16 ଲିଟର ଏନ୍ତା ଅଛନ୍। ବେଶୀ କେପାସିଟିର ହେନ୍ତା ନାନ, 15 ତକ ଆମର ଗାଁ ମାନେ ସବୁ ଅଛନ୍। କି 15 ନୁ ସାର୍ କି ତଲ ବି ନାନ, ସବୁ 15 ଲିଟର 14 ଲିଟର ଅଛନ୍। ଇ ଗାଈ ମାନେ ଯେନ୍ ଅଛନ୍ ବହୁତ ସୁନ୍ଦର ଦେଖା ଯାଉଛନ୍ ଆଉ ଟିକେ ଅଲଗା ପ୍ରକାରର ବି ଦେଖା ଯାଉଛନ୍। ତ ଇ ଗାଈ ମାନେ କେନ୍ ବ୍ରିଡ ର ଗାଈଆନ୍ ଆଉ ଇ ମାନେ କେତେ ଲିଟର ତକ ଗୁରସ୍ ଦେଇ ପାରିବେ? এটা হলিস্টিন বর্তমান রেডি নই হন্টাল, এটা সব বাছি যেটা কি দেখি পারবে। এটা দ্বীপ খালি আমার হলিজন, বাকিটা ফলনটা, বাকিটা 2.5 মাস 3 মাস দিয়া হয়ে করা হয়েছে। মানে 22 লিটর তক মানে দেওয়ার ক্যাপাসিটি আছে, তানু জহ ବି ହେଇପାରେ, କିନ୍ତୁ ଆମେ 18 ତକ ଧରିକି ଅଛୁ। ଭାଇ ଆମେ ଯେନ୍ତା ଦେଖିପାରୁଛୁ ଇ ଗାଈ ମାନେ ଯେନ୍ ଅଛନ୍, ଇ ଗାଈ ମାନଙ୍କର ତଳେ ଆପଣ ମେଡ୍ ମାନେ ଦେଇଛନ୍। ତ ଇ ମେଡ୍ ଦେବାର କାରଣ କାଣା? ଆଉ ମେଡ୍ ଯଦି ନାଇଁ ଦବା ବେଲେ କାଣା ଅସୁବିଧା ହେବା? ମେଡ୍ ଦେବାର ମାନେ ହେଲା, ଏମାନେ ହলে ଏଚଏଫ ଗାଏ, ଏମାନେ ମୂଳରୁ ତାଙ୍କର ଛୁଆ ଦିନ ସେନୁ ରହିକି ଯାଇଥିଲେ। এটা ବାହାରର ଗାଏ, ସ୍ଲିପ୍ ହେବାର ବେଶୀ ଚାନ୍ସ ଅଛି ଇ ଗାଁ ମାନେ। ତାପରେ ଇହାଦେ ହେତକି ହେଭି ନୁହଁ ହନ୍ତାଲ, ହେଭି ହେଇଗଲା ପରେ ମାନେ ରହି না পারে। আর তাଙ୍କର আদত ଅଛି যে মানে এন্তা ঠিক সে সময় রহি পারছন। আর যেটা কি ইহাদে দেখুছন যে খাবারটা গলে পকে পুকে খাওয়া টাকি আমি ন করু দেল বর্ষার লাগি, টাকি ହେଇଗଲା ପରେ জিনিস ବି ଆଉ না হয়। বর্তমান ଆମେ ড্রাম কাটি করে দଉଛୁ ইহাদে, সেটা পকেই নଉছন, তারপরে বেটি করে উড়ে উড়ে খাওছন, যেটা ওয়েস্টেজ হଉଛି তা ফিকি নଉଛୁ। ভাই ଇ ମେଡ୍ ମାନେ ଯେନ୍ ଆପଣ ଲଗେଇଛନ୍ ଇଟା ତ ବନେ ଖର୍ଚ୍ଚା ହେଇଥିବା, ତ ଇ ମେଡ୍ ମାନଙ୍କର ରେଟ୍ କେତେ ଆ? আর ଚାଷୀ ଭାଇଟେ ଇଟା କେନୁ ପାଇ ପାରବା? আমার পাখে স্টক না নয় ইহাদে, আমি আমার নিজর লাগি আনিଥିଲୁ। আর যেন চাষী ভাই ମାନଙ୍କ লাগি দরকার লাগবা বেলে ବି ଆମେ মগাই দেমু। ଆଉ ଆମର ଲାଗି ଆଣିଥିଲା ଟାଇମରେ କେତେ 4000 ଟଙ୍କା ଥିଲା, ମାର୍ଚ୍ଚ ମାସେ ବେଲେ ମିନିମମ୍ 6 ମାସ ପଳେଇଲା। କାଁ ରେଟ୍ ଯାଏ ନା ପଚରାବା ଇହାଦେ, ଯଦି କେନ୍ ଚାଷୀ କହିବେ ବେଲେ ପଚରି କରି ରେଟ୍ କାଣା ପଚରି କରି ବୁଝି କରି ମଗାମା। ମେଟଟା ଆମେ ଛତିଶଗଡ଼ ରାୟଗଡ଼ରୁ ଆଣିଥିଲୁ, ଆଣିଲା ଟାଇମରେ ଆମେ ଏଇଟା ଆନିକି ଯାଇଥିଲୁ। আর এটা ম্যাটটা তার মানে বহুত হেভি ম্যাট, তার মানে 40 কেজি 45 কেজি আছে ম্যাট, মজবুত ম্যাট এটা। সে ম্যাট আর ওই ম্যাট উপরে ডিফরেন্স ବି রହୁছে, ম্যাটটা ବହୁତ ଷ୍ଟ୍ରଙ୍ଗ ରହୁଛି। ଭାଇ ଇ ଗାଈ ମାନେ ଯେନ୍ ଆପଣ ରଖିଛନ୍, ତାକର ପିଛା ମାସକୁ କେତେ ଖର୍ଚ୍ଚ ହଉଛେ ଆଉ କେତେ ଲାଭ ହଉଛେ? ଖର୍ଚ୍ଚା ଆଉ ଲାଭକେ ଦେଖିଲେ ତ ଖର୍ଚ୍ଚା ପୁରା 70%, 30% ନିଜରେ। ସତକଥା ହିସାବରେ କହିଲେ 100 ଟଙ୍କାରେ 70 ଟଙ୍କା ଖର୍ଚ୍ଚା है, 30 ଟଙ୍କା ଲାଭ है, ବୁଝେଇକରି କହିଲେ ବୁଝି ପାରବେ। ଆଉ ହେନ୍ତା ତ ଆମେ ବହୁତ ଗାଁ ରଖିଛୁ, କେନ୍ ଗାଁ କେତେ ଖର୍ଚ୍ଚା ନଉଛି କି ଆମେ ହେନ୍ତା ହିସାବ ନା ରଖି। ବାକି ମେନ୍ ଯେନ୍ଟା ହଉଛି ସେଟା କହିଦଉଛେ, 70% ଗାଁରେ 30% ଆପଣଙ୍କର। ତ ଭାଇ ଆପଣଙ୍କର କହିବାର ହିସାବେ 1,00,000 ଟଙ୍କା ହିସାବେ ଗୋଟେ ଗାଈ ପିଛା 70,000 ଖର୍ଚ୍ଚା ହଉଛେ, ଆଉ ତାରନୁ ଆମକୁ 30,000 ଲାଭ ହଉଛେ। 30,000 ଟଙ୍କା ଲାଭ ହେବା, 70,000 ଟଙ୍କା ଖର୍ଚ୍ଚା ହେବା। କାଁ କରିବି ବୋଇଲେ ସବୁ ଗାଁ ତ ଗୁରସ୍ ସବୁବେଲେ ନା ଦିଅନ୍, ତାଙ୍କର ବି ମେଣ୍ଟେନାନ୍ସ ଅଛି, ତାର ସାଙ୍ଗେ ବାଛି ମାନେ ବି ଅଛନ୍, ତାକୁ ବି ଦେଖବାରେ ପଡୁଛି। ସବୁ ଗାଁ ତ ସବୁବେଲେ ତାଙ୍କର ପଇସା ନେଇକି ତାକୁ ବି ଦିଆ ପଡବା। ଆପଣଙ୍କର ଫାର୍ମରୁ କେତେ ଲିଟର ଗୋରସ ବାହାରେ ବିକ୍ରି କରୁଛନ୍? ଆମରଟା ଇହାଦେ 100 110 120 ଇହାଦେ ହଉଛେ। ଆଗରୁ 150 ଲିଟର ଗୋରସ ହଉଥିଲା, ଏଠି କମିଛି ଗୋରସ। ଖାଇବାର ପିଇବାର ବି ଟିକେ ସେଟିଂ ନାନ ବର୍ଷାର ଲାଗି, ବର୍ଷା ତ ଦେଖୁଛନ୍ କେନ୍ତା କିସ ହଉଛି। ଭାଇ ଇ କ୍ଷୀର କେ ଆପଣ ବାହାରେ ଗୋଟେ ଲିଟର କେ କେତେ ଟଙ୍କାରେ ବିକ୍ରି କରୁଛନ୍? ଆମକୁ ଇହାଦେ 45 ଟଙ୍କା ଦଉଛି ଲିଟର, ବାହାରୁ ଆସିକି ଜଣେ ଗୁରସ ଦେଇକି ନଉଛନ୍।
ଆମେ ନିଜେ ବୋଲେ 2 ଲାખ ସେ ବି ଆସିକି ଦେଇକିରି ନଉଛେ ଆମର ଗୁରସ୍ ଭଲ ଗୁରସ୍ ନଉଛେ। ଭାଇ ଇ ଯେନ୍ ଗାଈ ମାନେ ଆପଣଙ୍କର ଗୋବର ଦଉଛନ୍ ଆଉ ଆପଣ ଯେନ୍ ଇନୁ ଷ୍ଟକ୍ ରଖିଛନ୍ ଇଥିରୁ ବି ଆପଣ କିଛିଟା ଇନକମ୍ କରିପାରୁଛନ୍ କେ? ହଁ ହଉଛେ ଇଟା 40ଟି ଖତ ଆମେ ଦେଇଦେଲୁ ଆଉ ଆର ସିଜନରେ 30ଟି ଦେଇଦେଲୁ ଆଉ ଯେନ୍ଟା ବେଶୀ ଆସି ତାନୁ ଘାସ ମାନେ ପକଉଛୁ ଘାସ ବି ଟିକେ ଭଲ ହଉଛେ ଘାସ ବି ଦେଖିପାରୁଛେ ଭଲ ହଉଛି ଘାସ ଖତ ପକାଲେ ବେଲେ ଇନୁ ଆମେ ତ ଏତିକି ଖତ ପକେଇ ନା ପାରୁ ବହୁତ ଖତ ହେଇଯାଉଛି ଏକ୍ସେସ୍ ଖତ ହଉଛି ଏକ୍ସେସ୍ଟା ଆମେ ବିକି ଦଉଛୁ ଆଉ। ଭାଇ ଏବେ ଯଦି ଆମର ଦର୍ଶକମାନଙ୍କୁ କହନ୍ ଯେ କି ନୂଆ କରି ଡେରି ଫାର୍ମ ଷ୍ଟାର୍ଟ କରଲେ ଚାହୁଁଛନ୍ ତ ସେମାନେ କେନ୍ତା ହିସାବରେ କରବେ ଆଉ କେତେ ପୁଞ୍ଜି ଲଗେଇ କରି କଲେ ତାଙ୍କୁ ଲାଭଟା ହେବ? দেখুন ইহাদে যা মানে লোক না রখবা ইহাদে ফের গভর্নমেন্ট যেন যোজনা মানে দৌছে কামধেনু যোজনা ହେଲା କି ଜାଣା ଯେନ୍ ଯୋଜନା ମାନେ ହେଲା ତାର ଲାଭ ଉଠଉଛନ୍ କି ସରକାର ବି କହି 2 ପଟ ଗାଈରୁ ସେନ୍ତା 2 ପଟ ରଖିକରି ସେ ନିଜର ପଇସା ବି ହଉ କି ସେ ଗଭର୍ନମେଣ୍ଟ ବି ଦଉ 2ଟା ଗାଈରୁ ହିଁ ଷ୍ଟାର୍ଟ କରୁନ୍ ତାପରେ ଧୀରେ ଧୀରେ କରୁନ୍ ଭଲ ଜିନିଷ ଭଲ ମୁନାଫା ଅଛେ ଦେଖିକରି କରୁନ୍ ଯେନ୍ଟା କି ତାର ମାନେ ହରବର କି ନା କରୁନ୍ ଧୀରେ ଧୀରେ କରୁନ୍ ଭଲ ଲାଭ ମୋବାଇଲ ମାନେ ୟୁଟ୍ୟୁବ ମାନେ ଅଛେ ୟୁଟ୍ୟୁବ ରେ ଦେଖିକରି ବି ଶିଖି ପାରବେ ବହୁତ ଜିନିଷ ଶିଖବାର ଲାଗି ମିଲୁଛେ यूट्यूब भी देखिए शिखी पार्बे जेनटा कि पाखे पाखे फार्म मान अच्छे विजिट करेंगे तार फार्म में कहाँ काम हो केन्ता काम हो काଣା दौन सब देखी पार्बे जाइकरी तापर आराम से देखिक शिखी पार्बे। ଆପଣଙ୍କର କଭର ମାନେ ହଉଛି ଥ୍योरीଟା ଆପଣ ୟୁଟ୍ୟୁବ ରୁ ନେବେ ଆଉ ପ୍ରାକ୍ଟିକାଲ ଯଦି ନଲେଜ हाँ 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 ତାହେଲେ ଫାର୍ମ କେ ଯାଇକି हाँ हाँ फार्म के जाइकरी गाय मान क्या खावा दौन के टाइम गुधौन गुहाल के सफा रखा हुई केन्ता करी करा हुए ना जेनटा ना जानिबी सेटा पचरुन ताके जाइकरी चाषी मान पचरी कर କରୁନ୍ ଭଲ ସେ ଭଲ ହେବା ଆଉ ନିଜର ମାନେ ମୁଇଁ ସବୁ ଜାଣିବା ବୋଲେ ତ ନା ହୁଏ। ଦେଖମା ବେଲେ ସବୁଠାରୁ ଭଲ ଗାଈଟା ଆପଣଙ୍କର ହିସାବରେ କେନ୍ ଗାଈ? ସବୁଠାରୁ ଭଲ ଗା ଗୁରସ ହିସାବରେ କହିବାର ଗଲେ ତ ହଲିଷ୍ଟିନ୍ ଗୁରସ ବେଶୀ ଦେଇ ପାରବେ ସେମାନେ ଆରୁ ରୋଗ ବେମାର ସେମାର ହିସାବରେ ଯଦି କହିବେ ବେଲେ ଆମର ସିବି ଜର୍ସି ଏମାନଙ୍କୁ କମ୍ ବେମାର ସେମାର ହେସି କିନ୍ତୁ ଗୁରସ ତାକରଟା ବି 15-14 ଲିଟର ଆସୁଛେ ଆଉ ହଲିଷ୍ଟିନ୍ଟା ଯେନ୍ତା କଲେ ବି 20 ଉପରେ ତାକରଟା ଗାଏ ଉପରେ ଭଲ ବେଲେ ହଲିଷ୍ଟିନ୍ আর রোগ বেমার সেমার বলবে বলে আমার জর্সি এମାନଙ୍କୁ ଟିକେ ରୋଗ ଟିକେ କମ ହଉଛି ଏଚଏଫ୍ ଡେରି ଫାର୍ମର ସବୁଠୁ ବଡ଼ ଭୁଲଟା କାଣା ଏ? ସବୁଥିରୁ ବଡ ଭୁଲ ବେଲେ ତ ନିଜେ କାମ କରବାର କଥା ଲେବର ଉପରେ ডিপেন্ড না রখার কথা যেতকি পারবে সেতকি করবে লেবর উপরে ডিপেন্ড না করে লেবর উপরে ডিপেন্ড করলে লস যাবে আর নিজর নু যদি কাম মিটা লাগলা তারপরে রখুন যেটাকি তার লস না হয় আর স্টার্টিং লেবর রখি কাম করবে বলে পুরা ফেল যদি বেশি কাম হଉଛି তারপরে কি লেবর রখুন গা বেশি হলে গুরস বেশি ହେଲା কাম বেশি ହେଲା তারপরে লেবর রখুন তারপরে প্রফিট পাইবে আর লেবর রখিদেলে কিছু প্রফিট না। ଆଜିର ଯୁବକ ଓ ଯୁବତୀମାନଙ୍କର ଲାଗି ଡେରି ଫାର୍ମିଂଟା ଗୋଟେ ଲାଭର ବ୍ୟବସାୟ କି କ୍ଷତିର ବ୍ୟବସାୟ? लाभ है लाभ ना होते आम फार्म करते लाभ है बाकी जे भी करुचे लाभ लस के सही कले कर खाली लाभ हवा बेले भी माने ना केते बेले लस भी हवा आउ लस लाभ के मिसिक कले कि सही कले हवा लाभ भी होचे क्षति भी हवा केते क्षति भी सहाय पड़वा केते लाभ भी हवा। ଚାଷୀ ଭାଇ ଓ ଭଉଣୀ ମାନଙ୍କୁ ଆପଣ କାଣା ପରାମର୍ଶ ଦେବା ଲାଗି ଚାହିଁବେ? डायरी फार्म करुन भल जिनिस है गाय रखबाटा गोटे भल जिनिस भल है रखुन आउ गाय रखले जानी पारबे क्या निजर काम कले केना लागसी केना लागुची काना लागुची जानी पारबे आउ भल जिनिस है अलगा निके जाई खटवार अपेक्षा निजर ती खटुन भल लागुची काम एंता किछि लाभ भी होजे लॉस ना हबार केते बेला लॉस भी हवा हडा ना कोइ होय बाकी मोर हिसाब तो डायरी फार्म करवार कथा गाय रखवार कथा छोड़नु विपन्नु ऊपर के करवार कथा भल जिनिस करुन। ଏବେ ଟିକେ ଆମର ଦର୍ଶକଙ୍କୁ କହନ୍ କି ଡେରି ଫାର୍ମିଂ ର ଇନ୍ତା କାଁ କାମ ଅଛେ ଯେନ୍ଟା କି ବେଶୀ ଗୁରୁତ୍ୱପୂର୍ଣ୍ଣ ଦେଇକରି ତାକେ କରବାର के पड़वा? पहला कथा है तो डायरी फार्म कले पहला गाय रखवार कोनो घास जो जेनटा कि तार माने गुरस भी भल बाहरवा घासटा दरकार सब बेले घासटा जगुन तासे घास कुटी काटी कर दौन आउ तारपरे केनसी भी जदि असुविधा हो जे गाय पाग डॉक्टर के देखै करी ट्रीटमेंट करुन तारपरे गोबर टेस्ट करुन गोबरटा भी 2 मासे थरे टेस्ट करुन तारपरे कृमि औषध दौन जेनटा कि गाकर जे कृमि रहला माने गुरस भी ना बाहरे कृमि आ गोहिरा जहे तो गुरस भी कमी जाउजे 2 मासे थरे कृमि औषध देवाटा गोहिरा हला कि इंजेक्शन बाहरला न इंजेक्शन देबे नाले मखाबाटा बाहरु जे मखै भी देबे किछ असुविधा ना हबार तारपरे कृमि औषध देला बोल के भी केन क्या फली जे केनका ना फली से हिसाब औषध भी बाहरु जे से हिसाब दे पारबे फल से ट्रीटमेंट करे ठीक तार माने गाय हमर भी ठीक से रहबे जेना कि असुविधा किछ ना होय। ଚାଷୀ ଭାଇ ମାନେ ଯଦି ଆପଣଙ୍କୁ ଗାଈ ଲାଗି ଫୋନ କରିବେ କି ଆପଣଙ୍କୁ ଅର୍ଡର ଦେବାର ଲାଗି ପଚରାବେ
ବେଲେ ଆପଣ ଦେଇପାରିବେ କେ? ଆଗରୁ ଯଦି କହିବେ ବେଲେ ଆମେ ତ ଗାଁ ତ ବିଜନେସ୍ ନା କରବାର କି ଯଦି କହିବେ କାହାକି ଦରକାର ଅଛି ବେଲେ ଆମେ ସେ ଗାଁ ସେନ୍ତା ହିସାବରେ ଗାଁ ଆମେ କରିଦେଇ ପାରମୁ ଠିକ କରିପାରମୁ ଆଉ ଦେଇଦେମୁ ଗୋଟେ ଚାଷୀକି ଯଦି ଗାଁ ଦରକାର ଅଛି ଯଦି ଆମେ କେନ ଆମର ନଜରରେ ପଡିଲା କେନ ଯଦି ଆମେ ଜାଣିଲୁ ସେ ଟାଇମରେ ବେଲେ ଆମେ ଗାଁ ଦେମୁ আর ଆମେ ଏନ୍ତା ଗ୍ୟାସ୍ ସ୍ପେଶାଲ ଆନିକି ତ ନା ବିକବାର ଆମେ ଏଟା ଆମର ଲାଗି ଆମେ ରଖିଛୁ ଆମର ଡାଇରୀ ଫାର୍ମ ଲାଗି ଯଦି କାହାକି ଦରକାର ଲାଗୁଛି ବେଲେ ଆମର କହିବେ ଚ୍ୟାନେଲ କେ ଆସିକରି ଆମର ଚାଷୀ ଭାଇ ଓ ବହନ ମାନଙ୍କୁ ଡେରି ଫାର୍ମିଂ ବାବଦରେ କିଛିଟା ଜ୍ଞାନ ଦେଇଥିବା ଲାଗି ଧନ୍ୟବାଦ। ନମସ୍କାର। ଆଜିର ଲାଗି ଏତିକି ଭାଇ ମାନେ ଡେରି ଫାର୍ମିଂ ବିଷୟରେ ଆପଣଙ୍କର ଯଦି କିଛି ପ୍ରଶ୍ନ ଅଛି ବୋଲେ କମେଣ୍ଟ ବକ୍ସରେ ଲେଖିକରି ବତନ କୃଷି ଆଧାରିତ ଆହୁରି ଏନ୍ତା ଲାଭବାନ ବ୍ୟବସାୟ ଦେଖବାର ଲାଗି ଆମର ଚ୍ୟାନେଲକେ ସବସ୍କ୍ରାଇବ କର। ନେକ୍ସଟ ଭିଡ଼ିଓରେ ଆହୁରି ଗୋଟେ ଏନ୍ତା କୃଷି ବ୍ୟବସାୟକେ ନେଇକରି ଆମେ ଚାଷୀଙ୍କର ସହିତ ଆଲୋଚନା କରମା। ଧନ୍ୟବାଦ।